ଦେଖ ଭାଇ, ଗୁଟେ ଭୋଟ ଲାଗି ଆମକୁ 10 ଥର ଯିବାକେ ପଡବା। ଯେନ୍ତା ବୀମା କମ୍ପାନୀ ଯାଏସନ୍ 10 ଥର, ହେନ୍ତା ଯିବାକେ ପଡବା। ଦାଦା, ଜୁହାର। ଜୁହାର, ଜୁହାର, ଜୁହାର। କାଁ ହେଲା ବୋ? ଦାଦା, ଇ ଭୋଟ ତ ଆଇଲାନ, ହଁ। ତ ଜାନିଛୁ ଆମର କାଏଁ ଚିହ୍ନା ଯେ? ହଁ, ହଁ, କାଏଁ ଚିହ୍ନା କି? ଟେଙ୍ଗଟା। ଓ, ଟେଙ୍ଗଟା, ଯେନ୍ ରଙ୍ଗ ବଦଲାସି? ହଁ ଦା। ହଳଦ୍ ଟେଙ୍ଗଟା। ହଁ, ହଁ। ହଁ, ହଁ। ଏଥର ପକ୍କା ଦେବୁ ତ? ହଁ, ହଁ। ହେଁ? ହଁ। ତୋର ହେବା ତ? ହଁ। ରହିଲା ଦାଦା? ହଁ, ହଁ, ଠିକ୍ ଅଛି। ଦାଦା, ଘରର ସବକୁ ନେଇକରି ଭୋଟ ଦେବା ଲାଗି। ହଁ, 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 ଦେମୁ ବୋ। ହଁ, ହଁ। ଟେଙ୍ଗଟା ଛାପ ତ? ହଁ, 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 ଠିକ୍ ଅଛି। ରଙ୍ଗ ବଦଲୁ। ଆଉଛେ, ହଁ। ଆଉଛେ ତ, ହଁ। ବାପ ରେ ବାପ ରେ। ଇ ଭୋଟ ବାଲେ ଦିମାଗ ଖାଇଦେବେ ରେ ବାବୁ। ଦାଦା, ଜୁହାର। ଜୁହାର, ଜୁହାର। ବାବୁ। ଆମର ଚିହ୍ନା ସୋର ଅଛେ ତ? କାଣା କି? ଟେଙ୍ଗଟା। କାଁ ବୋଲୁ କି? ଟେଙ୍ଗଟା। ଟେଙ୍ଗଟା ଯେ ରଙ୍ଗ ବଦଲାସି ତ? ହଁ, ହଁ। ହଁ, ବୋ, ହେଟା କେତେ ମା, ବହୁତ ଚିନ୍ତା ନାଇଁ କର, ଯା। ମା କସମ ଖା ତ ଦେବୁ। ମା କସମ? ଚାଲ, ଚାଲ। ଷ୍ଟାମ୍ପ ଲେଖିଦେମି କହୁଛି। ନାଇଁ, ନାଇଁ, ମୋର୍ ତ ବିଶ୍ୱାସ ଅଛେ ଏନ୍ତା ନାଇଁ। ହେଲେ ସୋର ରଖୁଛୁ ନେ? ଆଉଛେ ତ? ହଁ, ଯା। ବାପ। ଏ ରାମ, ରାମ, ଆରେ ଶୁଣ, ଆରେ ଶୁଣ, ହେ, ଆରେ ଶୁଣ, ହେ। ପଇସା ନେଲା ବେଲେ ନେଇଗଲା, ହେ, 10 ଦିନ ହେଲା ମତେ ଝୁଲଉଛେ, ଆଉର କେବେ ବି କିଛି କାହାକେ ନାଇଁ ଦେ, ଦେବି ମାଗୁ। ଦାଦା, ଜୁହାର। ଜୁହାର, କାଁ ହେଲା? ଆମର ଟେଙ୍ଗଟା ବାଟିକେ ଭୋଟ ଦେବ ତ? ମୁଇଁ ଆଜକାଲ କାହାକେ କିଛି ନାଇଁ ଦେ। ହେ, ଭୋଟ ମାଗି ଯାଇଛେ, ହେ। କାଁ କହିଦେଲି କାଁ ବୋ?